ལམ་སེལ་པྲའི་ཝེཊ་ལི་མི་ཊེཌ་ལ་དྭགས་སི་ནང་ང་དང་པོ་རང་ངོ་སྤྲོད་ཅོ་ཨིན་ནོག། ཨི་ཀ་མི་མང་ལ་ཞབས་ཏོག་ཁང་པ་ཧོ་ཊེལ་ཨེ་ཇེན་སི་སྣ་ཚོགས་ཇེ་ནེ་རལ་སི་ཊོར་ཧར་ཌ་ཝེར་ཙོགས་སི་ཚོང་ཁང་སྣ་ཚོགས་ཟ་ཁང་གུན་ནི་ཕིའ་ཀུག་ཧེལ་པར་ཝེ་ཊར་ཌྲའི་ཝར་མེ་ནེ་ཇར་ཊེ་ཀིང་གའིཌ་མོ་ནས་ཊི་རི་གའིཌ་ཨེ་ཀའུན་ཊེནཊ་ཇེམ་ཨེགས་པརཊ་སི་ཊོར་ཀི་པར་སི་ཊོར་ཧེལ་པར་ཀར་པེན་ཊར་ཨི་ལེག་ཊི་རི་ཤན་པླམ་བར་མིས་ཏྲི་ལས་སལ་ཁན་དང་ལས་ལེན་ཁན་གུན་ནི་རང་རང་ངི་མིང་ཐོ་ལམ་སེལ་པྲའི་ཝེཊ་ལི་མི་ཊེཌ་ཀ་སལ་ཉན་ཅེས་ཨིན་ནོག། ཏེ་ན་ཙོགས་ལ་ནང་ལྷ་ཁང་པ་དང་ཧ་ཊི་ལྷེ་ཀ་ཏང་ཁན་གུན་ནི་ཨི་ཀ་རང་རང་ངི་མིང་ཐོ་གུན་སལ་ཏེ་བོར་ཅེས། ཡང་ཨི་སྐོར་ལ་ཞིབ་གསལ་ཉེ་ཞ་རང་ངི་པེ་ཊྲོལ་པམ་པའི་དུན་ལ་ཡོད་ཁན་ཏ་རུ་ཀོམ་པླེགས་སི་ནང་ངི་ལམ་སེལ་པྲའི་ཝེཊ་ལི་མི་ཊེཌ་ཡ་མོ་བཱའིལ་ནམ་བར་8899099131 ཀ་ནེ་ཐུག། ཇུ་ལེ། དེ་རིང་ཕི་ཏོ་ནེ་སོལ་ཀུན་ནང་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་ནེ་སོལ་ཁག་ཆེ་ཀུན། དེ་རིང་གླེ་ཇོ་བོའི་གཙུག་ལག་ཁང་ངི་ནང་ང་ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་མཆོག་གི་སྐུ་ཕྲེང་དྲུག་པའི་སྐུའི་འཁྲུངས་སྐར་82པ་རྩི་ཡ་མཛད་དེ་ནོག། མི་ཤན་ཨམ་རིད་ས་རོ་ཝར་རི་སྐོར་ལ་ལེཕ་ཊེ་ནེན་ཊ་གོ་ཝར་ནར་རི་ལྷབ་སྟོན་པ་ཨུ་མང་ནཱ་རུ་ལེ་སྐྱར་ཞིབ་མཛད་དེ་ནོག། ཡང་ཀར་གིལ་ལི་པ་ཤུ་མའི་ནང་ང་སྤྱིའི་སྲུང་སྐྱོབ་བི་འཆར་གཞིའི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། ཀ་ས་ཏ་ནེ་སོལ་ཀུན་ཞིབ་གསལ་ནང་ཉམ་པོ། ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་སྐུ་ཕྲེང་དྲུག་པ་དེ་རིང་དགུང་གྲངས་82ལ་ཕེབས་སེན་ཞིག་ཨིན་ནོག། རིན་པོ་ཆེ་མཆོག་གི་འཁྲུངས་སྐར་82པ་རྩི་ཅེས་ལ་གླེ་ཇོ་བོའི་གཙུག་ལག་ཁང་ངི་ཀ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། ཨི་ཏུ་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཨི་མཛད་སྒོ་བོ་ལ་དྭགས་ནང་པའི་ཚོགས་འདུ་དང་ལ་དྭགས་ཡོངས་ཀྱི་དགོན་པ་ཚོགས་འདུ་གཉིས་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། ང་ཏང་ལ་དྭགས་ལ་ཕེབས་མ་ཞུ་བ་ཡིན་ནོག། རྒྱལ་ས་མ་རག་ཏེ་ནེ་ང་ཏང་ལ་དྭགས་པ་ཏན་ཏན་འབྲུག་པ་བཀའ་བརྒྱུད་དེ་སྦྱིན་བདག་དང་ཏེ་ནེ་བསྟེན་མཁན་གཅིག་པོ་མན་པ་ལ་ཙམ་ཞིག་ནང་པ་ང་ཏང་ལ་དྭགས་སི་ནང་ཡོད། ང་ཏང་ཚང་མ་ཏེ་མན་པ་ཏེ་ནེ་འཇིག་རྟེན་ནི་ཡུལ་ཁག་སྣ་ཚོགས་ནེ་གཙོ་བོ་ཅོས་ཏེ་ཏེ་ནེ་ཧི་མ་ལ་ཡའི་རི་རྒྱུད་ན་གནས་ཏེ་ཡོད་མཁན་ནི་ཙམ་ཞིག་ང་ཏང་ཇ་ནན་ད་ལུགས་སེ་ཏེ་ནེ་ང་ཏང་ནང་པའི་ཆོས་ལུགས་ལ་བསྟེན་མཁན་ཡོད། ཏེ་ཚང་མའི་ཕིའ་མ་སེམས་ཁམས་ཆེན་མོ་ཞིག་ཡིན་པས། བླ་མའི་དགོངས་པ་ནང་བཞིན། བླ་མའི་ཐུགས་དགོངས་ནང་བཞིན། ཏེ་ནེ་བདེན་པ་རང་ང་ཏང་ལ་དྭགས་སི་ནང་དག་སའི་སྐབས་ལ། ཏེ་ནེ་བླ་མའི་བཀའ་ནང་བཞིན་ང་ཏང་འགྲུལ་ཐུབ་འདུག་ག། ང་ཏང་དག་ས་ཏེ་ས་ན་ཏེ་ནེ་དེ་རིང་ང་ཏང་ལ་དྭགས་སྐྱབས་མགོན་མཆོག་གི་སྐུའི་འཁྲུངས་སྐར་རྩི་ཅེས་པོ། ཏེ་ནེ་ཁོང་ལ་ཚང་མས་སང་དད་གུས་ཆེན་མོ་ཨིན་ནོག་ངས་བསམ་མ་རག་ལེ། སྟག་ཚང་རིན་པོ་ཆེ་སྐུ་མདུན་ནི་མཚན་མེད་ན་ཅི་ཡང་པོ། ཏེ་ནེ་ང་ཏང་ཧེ་མིས་དགོན་པའི་སྐོར་ལ་ཐུགས་སྣང་འཁོར་ར་ནོག། ཡང་ཏེ་སྟིང་ནེ་ཏེ་ནེ་ང་ཏང་ངི་ལ་དྭགས་སི་སྟོད་སྨད་བྱང་ལྷོ་མ་ཚད་པའི་ཁ་ཆུལ་ཅིག་པའི་ང་ཏང་ནང་ཐུགས་སྣང་འཁོར་ར་ནོག། ཧེ་མིས་སི་དགོན་པའི་སྐོར་ལ། ཧེ་མིས་སི་སྐོར་ལ་ང་ཏང་ལོ་རྒྱུས་སི་ནང་མ་མང་པོ་བཤད་རྒྱུ་ཞིག་ཡོད་ཀྱག། དེ་ཡང་དག་ས་ང་ཏང་ང་ཞའི་ཟར་མན་ང་ཏང་ཆོས་སྐྱོང་སྐྱོང་ནི་སལ་ད་ནི་ཕྱག་དཔེ་ཅིག་ཆགས་པ་ནང་བཞིན་དེ་ཕྱག་དཔེ་བང་དེ་ན་དུས་སི་ཀ་ང་ཏང་དག་ས་ཨིན་ན་ཧེ་མིས་དགོན་པ་ནི་རིན་པོ་ཆེ་སྐུ་མདུན་ནི། མགོན་རྒྱལ་པོ་སེང་གེ་དང་འདྲ་བའི་སེང་གེ་རྣམ་རྒྱལ་ཞུས་ཏེ། ཡང་ཨི་བླ་མ་རྒྱལ་པོ་དཔོན་ཚང་ཀ་ནམ་མཁའ་ཡོད་ཀ་ནེ་ཉི་མ་ཟླ་བ་སྐར་ཚོགས་ཀ་ཨི་ལ་དྭགས་སི་ཀ་མཚན་ཉི་མ་དུས་རྒྱུན་དུ་འོད་སྤར་རིན་བཞུགས་པིན། སྒོམ་ཉམས་ལེན་མཛད་ཅེས་སྒྲུབ་པ་ཉམས་ལེན་མཛད་ཅེས་སི་ཕིའ་བོད་དི་ཙ་རི་ཡ་ཕེབས་ཏེ་སྟག་གི་ཚང་ངི་ནང་ང་ཁོང་ངི་སྒོམ་ཉམས་སྒྲུབ་མཛད་པ་སང་ཁོང་ང་སྟག་ཚང་ཞུས་ཏེ་བླ་མ་སྟག་ཚང་ཞུ་ཀ་ནེ་མཚན་པོ་ཏེ་ཟུག་གི་ཐོགས་ཀྱག། སེ་བདེན་པའི་གོལ་ཌན་པི་རི་ཡཌ་པོ་ཁེ་ན་ང་ཏང་བླ་མ་སྟག་ཚང་རས་པ་ནང་རྒྱལ་པོ་སེང་གེ་རྣམ་རྒྱལ་ལེ་ང་ཏང་ ཟུང་འབྲེལ་ལི་ནང་ཁུག་ག་ལ་དྭགས་སི་ནང་ཁུག་ག་མི་མང་སི་ཕི་ཡ་ཕྱག་ལས་མཛད་ཅེས་ཡིན་དོ། ཡ་ཆོས་སི་སངས་རྒྱས་སི་ཆོས་དར་འཇུག་ཅེས་སི་ཕྱག་ལས་མཛད་ཅེས་ཡོད་དོ། ཏེ་བོ་ཚང་མ་བདེན་པ་རང་མ་རྒྱས་པ་ནང་མ་ཧ་ལས་ཤེས་ང་ཏང་ཕྱག་ལས་མཛད་ཡོད་ཟེར་ཁན་བོ་ང་ཏང་མ་ནེ་ཚང་མ་མཁྱེན་མཁྱེན་པ་རོ། ང་ཏང་ཚང་མས་ཏེ་ནེ་དེ་རིང་ཨི་ཟུག་ཞིག་གི་ཏེ་ནེ་སྲུང་བརྩི་ཏེ་ནེ་འཁྲུངས་སྐར་དུས་ཆེན་ནེ་ཨིན་ན་ཙོགས་ང་ཏང་བླ་མའི་ཕི་ཡ་འཁྲུངས་སྐར་དུས་ཆེན་ཅིག་བརྩིས་ནང་མ་བརྩིས་ནང་ཁོ་འདི་ཙམ་ཞིག་ཅང་ཏེ་ནེ་ཁྱད་ཆེན་མོ་ཞིག་ཆ་ཤས་ཤིག་མེད་དེ་ནོག། ཨིན་ན་ཡང་ཏེ་ནེ་དེ་རིང་ཏེ་ནེ་ང་ཏང་ཧེ་མིས་དགོན་པའི་མངའ་འོག་ལྕམ་དྲལ་དགོན་པའི་མངའ་འོག་ལ་ཡོད་པའི་དགོན་ཁག་ཚང་མ་འགྲོ། ཏེ་ན་ནང་བཞིན་ལ་ནང་ཚོགས་དགོན་ཚོགས་ང་ཏང་ཚང་མས་གཅིག་སྒྲིལ་ལས་གཅིག་མཐུན་ནས་ཡོད་ག། ཏེ་ནེ་དེ་རིང་ཨི་ཟུག་གི་བརྩི་སྲུང་ཞུ་དགོས་ཤེས་དོན་དག་རྒྱུ་མཚན་གཙོ་བོ་བོ་ཅི་ཡིན་ཞུ་ན། ཏེ་ནེ་ལ་དྭགས་མི་མང་ཡོངས་ལ་ཤང་ཕུལ་ཅེས་ཡིན། ལ་དྭགས་མི་མང་། ང་ཏང་ནང་གི་ཧེ་མིས་སི་མཆོད་ཡོན་སྦྱིན་བདག་དང་ཚང་མས་ཏེ་ནེ་སྐྱབས་མེད་པ་རྣམས་ཀྱི་སྐྱབས། མགོན་མེད་པ་རྣམས་ཀྱི་མགོན། སྐྱབས་རྗེ་སྐྱབས་མགོན་སྟག་ཚང་རིན་པོ་ཆེ་ཡིན་ནོག། བཀའ་སྩལ་མཛད་པ་སྐུ་ཕྲེང་དྲུག་པ་ངག་དབང་བསྟན་འཛིན་ཆོས་ཀྱི་ཉི་མས་དེ་ནས་དགུང་གྲངས་82ཀྱི་གོ་སྐབས་འདིའི་སྒང་ལ་སྨོན་ལམ་ཞུ་ཡག་འདི་དེ་ནས་མ་འོངས་པ་འབྱུང་འགྱུར་གྱི་ལ་དྭགས་ཀྱི་དེ་མི་མང་ཚང་མ་ལོག་གི་ད་དེ་ནས་ལ་དྭགས་སོར་མ་ཡོང་ཡག་གི་དེ་རྨི་ལམ་པོ་དེ་མྱུར་དུ་འགྲུབ་ཡག་སྨོན་ལམ་ཞུ་ཡག་གཅིག་དང་། དེ་ནས་རྟིང་མཇུག་དེ་ན་གོང་ས་ལྷ་མིའི་སྐྱབས་མགོན་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་སྐུ་ཚེ་ཞབས་པད་བསྐལ་བརྒྱར་བརྟན་ཅིང་དེ་ལ་སོགས་པའི་རིས་སུ་མེད་པའི་ཆོས་ལུགས་ཚང་མ་ལོག་དེ་ནས་སྐུ་ཚེ་བརྟན་པ། ལྷག་པར་དུ་དེ་ལྟ་ཚུལ་ལས། བི་ཇེ་པི་རྒྱལ་ཁག་གི་ཁྲི་པ་ཕུན་ཚོགས་བསྟན་འཛིན་སྤོ་མེས་ཡན་ལག་གི་ཁྲི་པ་རིན་ཆེན་སྒྲོལ་དཀར་བི་ཇེ་པི་འགོ་སྐྱོང་དང་ལས་བྱེད་པ་ཚང་མའི་ཕྱོགས་ནས་ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་82པའི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡང་རིན་པོ་ཆེ་མཆོག་གི་སྐུ་ཚེ་ཁྲི་ཕྲག་བརྟན་པའི་སྨོན་ལམ་ཞུ་བ་མཛད་དེ་ནོག། མི་ཤན་ཨམ་རིད་ས་རོ་ཝར་ལ་དྭགས་ཀྱི་ནང་ལག་ལེན་ནི་ནང་ཁྱོང་ངིན་ཡོད་ཁན་ནི་སྐོར་ལ་བསླབ་སྟོན་པ་ཨུ་མང་ནཱ་རོ་ལེས་བསྐྱར་ཞིབ་མཛད་དེ་ནོག། མི་ཤན་ཨམ་རིད་ས་རོ་ཝར་རི་ནང་ལོགས་ཀ་རྫོང་ངི་ནང་ཆུའི་འབྱུང་གནས་70.5ཞིག་སྔོ་སྟག་མཛད་དེ་ཡར་རྒྱས་བཏང་ཅེས་པོ་ཨིན་ནོག། འི་འཆར་གཞི་བོ་ཨ་ཟ་དི་ཀ་ཨམ་རིད་མ་ཧོ་ཚ་བའི་ཁག་ཅིག་གི་ཚུལ་ལ་ཨིན་ན་ལོའི་ཨེ་པྲེལ་ལི་ཚེས་24ཞག་ག་སྲིད་བློན་ན་རེན་དར་མོ་དི་འགོ་འཛུགས་མཛད་དེ་ཨིན་པིན། བསླབ་སྟོན་པ་ཨུ་མང་ནཱ་རོ་ལེས་ཨམ་རིད་ས་རོ་ཝར་སའིཊ་སོ་མ་དང་སྔོན་ལ་ཡོད་ཁན་གུན་མཁས་པ་དང་ས་གནས་སི་མི་མང་སི་རོགས་ནང་ཉམ་པོ་སྔོ་སྟག་མཛད་ཅེས་ལ་ཤུགས་རྒྱབ་པ་མཛད་དེ་ནོག། ཁོང་ངི་སྔོན་ལ་ཡོད་ཁན་ནི་རྫིང་གུན་ཆུ་བསགས་ཅེས་ནང་ཉམ་པོ་དགུན་ནི་ནམ་ཟླའི་ནང་ཨའི་སོ་ཀི་རིང་མཛད་ཅེས་སི་འི་ཕན་ཐོགས་གུན་སྣང་ངི་ནང་བོར་ཏེ་ཌི་པི་ཨར་མཛད་ཅེས་ལ་འབྲེལ་ཡོད་དཔོན་པོ་གུན་ལ་བསླབ་བྱ་སལ་ལ་མཛད་དེ་ནོག། གླེ་ཁྲོམ་སའི་ནང་ང་སྐྱེལ་འདྲེན་ནི་ཚིར་ཀ་གུན་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་བསྐྱར་ཞིབ་མཛད་དེ་ནོག། འི་ཐོག་རྒྱ་ལམ་མི་ཐད་དོ་ཐ་མི་ཀ་ཚང་སྟེ་ཡོང་ཁན་གུན་ནི་བཞག་སྟེ་སྐྱེལ་འདྲེན་ནི་ཚང་ཀ་ཡོད་ཁན་ནི་སྐོར་ལ་གསུང་གྲོས་མཛད་དེ་ནོག། འི་ཐོག་ཚོགས་པའི་ནང་ང་རྒྱ་ལམ་མི་ཐད་དོ་ཐ་མི་ཀ་ཚང་སྟེ་ཡོང་ཁན་གུན་མེད་ཁན་ཅོ་ཅེས་ལ་ལ་ཚིར་དྲག་པོ་སྲུལ་ཅེས་སི་ཐག་བཅད་དང་ལེན་ན་མཛད་དེ་ནོག། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཁོང་རང་ངི་ནུབ་རེ་གཟིགས་སྐོར་རེ་སྟིང་མཇུག་གི་ཞག་ག་དེ་རིང་ཁོང་ངི་མཁར་གདོང་ལས་ཀ་ཉེ་ཐུབ་སྦ་སེ་སྐྱེད་ངན་ནི་ནང་གྲོངས་ཁན་ནི་དམག་མི་ཁྱོག་ཐོང་གུན་ལ་དད་གུས་ཞུ་བ་མཛད་དོག། ཡང་ལ་དྭགས་སི་མི་མང་གུན་ནི་སྐུ་ཚབ་ཞུ་བ་མཛད་དེ་གྲོངས་ཁན་ནི་དམག་མི་ཁྱོག་ཐོང་གུན་ནི་ནང་མི་གུན་ནང་ཉམ་པོ་ཤ་ཚ་ངོན་ཞུ་བ་མཛད་དོག། ཀར་གིལ་ལི་སྡེ་དཔོན་ཕེ་རོዝ་ཨེ་མད་ཁཱན་ནི་དབུ་བཞུགས་སི་ནང་2022-23འི་གོང་ཆག་སི་འཐབ་འཛིང་ངི་ཡིག་ཆ་སྟིང་མཇུག་གི་ཐག་བཅད་ལེན་ན་མཛད་ཅེས་སི་སྐོར་ལ་ཚོགས་པ་ཞིག་ཚོགས་ས་མཛད་དེ་ནོག། ཚོགས་པའི་ནང་ང་གོང་ཆག་སི་འཆར་གཞིའི་སྐོར་ལ་གསུང་གྲོས་རྒྱས་པ་མཛད་དེ་སྟིང་ནེ་ལས་ཁུངས་སོ་སོ་བརྒྱུད་དེ་སྟིང་ནེ་ལག་ལེན་ནི་ནང་ང་ཁྱོང་ཅེས་སི་སྐོར་ལ་སྤ་སྤེའང་སལ་ལ་མཛད་དེ་ནོག། ཀར་གིལ་ལི་པ་ཤུ་ནི་ནང་ང་ཇེ་ཨེན་ཀེ་བེངཀ་ཀར་གིལ་ལི་ཡན་ལག་གི་ཕྱོགས་ནེ་དངུལ་མཛོད་ཁང་ངི་ཚིར་ཀའི་སྐོར་ལ་ཧ་གོ་བཏང་ཅེས་དང་སྤྱིའི་སྲུང་སྐྱོབ་བི་སྐོར་ལ་ཧ་གོ་སལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་ནོག། དངུལ་མཛོད་ཁང་ངི་དཔོན་པོ་གུན་ནི་སྤྱིའི་སྲུང་སྐྱོབ་བི་འཆར་གཞི་དཔེར་ན་པྲ་དྷན་མན་ཏྲི་སུ་རཀ་ཤ་བི་མ་ཡོ་ཇ་ན། པྲ་དྷན་མན་ཏྲི་ཇི་ཝན་ཇོ་ཏི་ཡོ་ཇ་ན། པྲ་དྷན་མན་ཏྲི་ཕོར་མ་ལའི་ཟེ་ཤན་ཨོཕ་མའི་ཀྲོ་ཕུཌ་པྲོ་སེ་སིང་ཨེན་ཊར་པྲའི་ཟེས། པྲ་དྷན་མན་ཏྲི་ཨེམ་པློའི་མེནཊ་ཇེ་ནེ་རེ་ཤན་པྲོ་གྲམ་དང་ཨ་ཊལ་པེན་ཤན་ཡོ་ཇ་ན་གུན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། काम करना है, मुझे आगे बढ़ना है, ये चीज़ है। ཀ་ས་ཏའི་པར་བི་ན་མཚམས་ཆུང་ཞིག། Election Commission SSC བརྒྱུད་དེ་ སོ་སོ་སྐང་ཅེས་ལ་ལས་ལྟོས་པ་གུན་ནི་ཨོན་ལའིན་ཕོརམ་སྐང་ཅེས་སི་ཕིའ་སྟིང་མཇུག་གི་ཚེས་གྲངས་ཕྱི་ཟླ་ཇུན་ནི་ཚེས་13་ཨིན་ནོག། རེ་ལྟོས་པ་གུན་ནི་དགོས་འདོམ་མི་ཌོ་ཀུ་མེནཊ་དང་ཉམ་པོ་ཕོརམ་གུན་སྐང་ང་མཛད་དགོས། ཀོ་ནས་རེ་རེ་ཕིའ་ཕི་ཀིར་མོར་100་ཨིན་ནོག། ཨིན་ནའང་གཟུགས་གཞི་ཐོག་ནེ་སྐལ་ལས་ཅན་དང་ཨེས་ཊི་ཨེས་སི་རེ་ལྟོས་པ་ཡ་བུ་མོ་རེ་ལྟོས་པ་དམག་མི་ཟུར་པ་གུན་ནི་ཕིའ་ཕོརམ་མི་ཕི་ཕོག་ཅེས་མ་ནོག། འི་ཀམ་པིའུ་ཊར་བེསྜ་རྒྱུགས་སི་ཚེས་གྲངས་སྐབས་ཐོག་ཕྱི་ཟླ་ཨོ་གསྟ་ཏི་ཟླའི་ནང་ང་བོར་ཏེ་ཡོད་དེ་ནོག། ཞིབ་གསལ་ཉེ་ཞ་རང་ངི་ཝེབ་སའིཊ་ www.ssc.nic.in ནི་ཀ་ནེ་ཐུགས་རྒྱུས་སལ། གཟུགས་གཞི་ཐོག་ནེ་སྐལ་ལས་ཡོད་ཁན་གུན་ནི་སྐལ་ལས་སེལ་ཅེས་ལ་ལ་དྭགས་སི་ནང་ང་མོ་བི་ལི་ཊི་ཀེམཔ་གསུམ་པ་ཕྱི་ཟླ་ཇུན་ནི་ཚེས་12་དང་13་མི་ཞག་ག་མ་ཧཱ་བོ་དྷི་གྱང་སྐོར་རི་ནང་ང་སྔོན་ལ་སི་ཀི་རི་ནིང་མཛད་དེ་ཡོད་ཁན་གཟུགས་གཞི་ཐོག་ནེ་སྐལ་ལས་ཅན་གུན་ལ་ཞབས་ཏོག་སལ་ཅེས་ནོག། ཉེ་ཞ་རང་གུན་ནི་སྔོན་ལ་སི་ཀི་རི་ནིང་ཅོ་དུས་ཀ་དེ་ཀ་ཚེས་གྲངས་སལ་ཏེ་ཡོད་ཁན་ནང་བཞིན་ལ་མ་ཧཱ་བོ་དྷི་ཀེམ་པས་ལ་ཕན་ཐོགས་ལེན་ན་སྐྱོད་ད་མཛད་ཞུ་དོ། འགྲོ་བ་ཡོངས་ཀྱི་དེད་དཔོན་འདི་ཕྱི་གཉིས་ཀྱི་སྐྱབས་གནས་བཀའ་བརྒྱུད་བསྟན་པའི་མངའ་བདག་འབྲི་གུང་སྐྱབས་མགོན་དཀོན་མཆོག་བསྟན་འཛིན་ཀུན་བཟང་འཕྲིན་ལས་ལྷུན་གྲུབ་དཔལ་བཟང་པོ་མཆོག་ག་འཛམ་གླིང་ཁོར་ཡུག་གི་ཞག་གི་སྐབས་ལ་དྭགས་དབུས་གཞུང་མངའ་སྡེ་ Green Ambassador of Ladakh གི་གཟེངས་རྟགས་གནང་ཅེས་ལ་ཏིང་གང་ཚེས་དཀར་མོ་དགོན་ཡུལ་ཐུན་མོང་སི་ཚབ་ཞུས་ཏེ་ཚེས་དཀར་མོ་དགོན་པའི་ཁྲི་པ་བླ་མ་བསམ་གཏན་ནི་བཀྲ་ཤིས་བདེ་ལེགས་དང་འགྲོ་བ་ཡོངས་ཀྱི་དོན་ལ་སྐུ་ཚེ་བསྐལ་བརྒྱར་བརྟན་ཅིང་ཆོས་ཀྱི་འཁོར་ལོ་ཡང་ཡང་བསྐོར་ཅེས་སི་གསོལ་འདེབས་ལན་མང་ཞུ་དུག། ཕྱི་ཟླ་ཇུན་ནི་ཚེས་5འི་ཞག་ག་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་གི་སྐབས་ལ་ལོག་ཆུ་ཤུལ་ལི་ནང་ང་གོལ་ལྕང་ལག་ཚུགས་བཙུགས་ཅེས་སི་ལས་འགུལ་ཆེན་མོ་ཞིག་སྲུལ་ཁན་ནི་སྐོར་གུན་ཐོ་རེ་སེང་ན་ཕྱི་ཟླ་ཇུན་ནི་ཚེས་9་ཕི་ཏོག་གི་ཆུ་ཚོད་6་དང་ཕེད་དི་ཀ་ཌི་ཌི་ཀ་ཤི་རི་ཀ་གཟིགས་ར་ཕུལ་ཅེས་ཨིན་ནོག། ཀ་རམ་ཡོ་གི་ཡུ་ཨེས་ཨེ་ལྡ་ནེ་སྒེར་རི་ཚོགས་པ་Light the Nation Initiative ནང་ལོགས་ཀ་ཤེ་དང་ཟངས་དཀར་རི་ནང་ང་བསྡོམས་གྲོང་པ་325་ཀུན་ལ་ཉི་མའི་ཤུགས་བརྒྱུད་དེ་ལོ་གོ་དེ་ཅ་ལག་ཀུན་བགོས་ཏེ་སལ་ཏེ་ནོག། འི་ལག་ཆ་ཀུན་རིན་མེད་པ་སལ་ཏེ་ནོག། རིན་མེད་པ་སལ་ཁན་ནི་ཅ་ལག་ཀུན་ནི་ཁྲོད་སོ་ལར་པེ་ནལ་ཊིའུབ་ལའིཊ་བལབ་གཉིས་རེ་གུ་ལེ་ཊར་གཅིག་མོ་བཱའིལ་ཅར་ཇ་ཅོ་ཅེས་སི་པོར་ཊ་གཅིག་དང་ཊོར་ཆ་གཅིག་ཐེ་ཏེ་ནོག། འི་ཕན་ཐོགས་ཀུན་མི་མང་ལ་ས་གནས་སི་སྒེར་རི་ཚོགས་པ་ཞིག་གི་སྔོན་ལ་སྔོ་སྟག་མཛད་ཁན་ནང་བཞིན་བགོས་ཏེ་སལ་ལ་མཛད་དེ་ནོག། ཨིན་ན་ཙོགས་ལ་ར་རྫི་ཀུན་ལ་འི་ལོ་གོ་དེ་ཕན་ཐོགས་ཀུན་སལ་ཏེ་ནོག། ཕན་ཐོགས་ལེན་ཁན་ཞིག་གི་ཟུག་མོལ་ལ་མཛད། लाइट नहुँदा नि अँध्यारो हुन्थ्यो, बच्चाहरूको पढाइ खराब हुने, पढ्न नपाउने, अनि अँध्यारोमा बस्ने, अनि खाना बनाउँदा नि दुःख हुने, अब यताउता गर्दाखेरि। Because earlier the kids were not able to study when light goes, but now they can study in their rooms. And in the night, you know, when light goes, it is very difficult for them to cook the food. But now it's a very big blessing. Now they can cook the food in དང་འཛམ་གླིང་ཕྱི་ཟླ་ནེ་ཕུཌ་སེཕ་ཊི་ཌེ་རྩི་ཅེས་སི་མཛད་སྒོའི་སྐབས་ Eat Right Challenge for Cities and District ཏེ་ན་ཙོགས་ལ་དོན་ཐང་འོས་པ་དོན་ཅེས་སི་སྐོར་ལ་ལས་འགུལ་ལི་ནང་ང་ཨང་རིམ་ལོན་ཁན་ཀུན་ལ་ཁམས་བདེ་བློན་པོ་མན་སུག་མ་དེ་བི་རྩི་བ་ཕུལ་ལ་མཛད་དེ་ནོག། ལ་དྭགས་སི་ནང་ནེའང་འི་ལས་འགུལ་ལི་ནང་ང་ཁག་ལེན་ཏེ་ཨང་རིམ་མི་རྩི་བ་རེ་ཛི་ཌེནཊ་ཀོ་མི་ཤི་ནར་སུ་མེ་ར་ཤ་ཕི་གཙོ་གཞུང་གི་ཁམས་བདེ་བློན་པོའི་ཕྱག་ནེ་སྣམས་ས་མཛད་དེ་ནོག། ལ་དྭགས་ཕུཌ་སེཕ་ཊི་ཨིན་ཌེགས་སི་ནང་ང་དབུས་གཞུང་མངའ་སྡེའི་ཁྲོད་ལྗོངས་སྡེ་ཡ་ཆ་ཁན་ངོས་འཛིན་མཛད་དེ་ནོག། གླེ་ཌའི་རི་ཀ་ས་མ་གྲ་ཤིག་ཤ་འཆར་གཞིའི་ནང་ལོགས་ཀ་སློབ་གྲྭ་སོ་སོའི་སློབ་སྤྱི་དང་སི་ཌབ་ལིའུ་ཨེས་ཨེན་ཕྲུ་གུ་ཀུན་ནི་ཕ་མ་ཀུན་ལ་ཨོ་རི་ཡེན་ཊེ་ཤན་པྲོ་གྲམ་ཞིག་གི་གྲ་སྒྲིག་མཛད་དེ་ནོག། ཨའི་སི་ཌི་ཨེས་པྲོ་ཇེཀ་ཁ་སེ་ནང་ཨང་གན་ཝ་ཌི་ལས་བྱེད་པའི་གོ་གནས་ཀུན་ནི་ཕིའ་སྙན་ཞུ་ལེན་ཅེས་ཨིན་ནོག། འི་བོ་ནང་བཞིན་གླེ་དོ་གན་ཇི་ས་སྤོ་ཙེ་དང་ཕོ་ཏོག་སར་སྒམ་ཡུལ་ཀུན་ནི་ཨའི་སི་ཌི་ཨེས་སི་གཙོ་གནས་སི་ཕིའ་སྙན་ཞུ་ཀུན་པོ་མོ་རེ་ལྟོས་པ་ཀུན་ནི་ཀ་ནེ་ལེན་ཅེས་ཨིན་ནོག། སྙན་ཞུ་ལེན་ཅེས་སི་སྟིང་མཇུག་གི་ཚེས་གྲངས་ཇུན་ནི་ཚེས་8་བོར་ར་མཛད་དེ་ནོག། གླེ་རྫོང་ངི་ནང་ང་མི་འོས་པའི་ཚུལ་ལ་ཆང་བཙོང་ངིན་ཡོད་ཁན་ཀུན་དགག་ཅེས་སི་དམིགས་གཞི་ནང་ཉམ་པོ་གླེ་རྫོང་ངི་པུ་ལིས་སི་གླེ་དང་ཁལ་སེ་ནང་ང་ལག་ཁྱེར་མེད་པ་ཆང་བཙོང་ངིན་ཡོད་ཁན་མི་ཟླ་གཉིས་ཟུམས་ཏེ་ནོག། ཡང་ཁོང་ཀུན་ནི་ཀ་ནེ་ཆང་མང་པོ་ཞིག་ཟུམས་ཏེ་ནོག། གསར་སྤེལ་ཡི་གེ་ནང་བཞིན་པུ་ལིས་པོསཊ་ཧའུ་སིང་ཀོ་ལོ་ནི་པུ་ལིས་སི་པར་ཊི་ཨིན་སྤེག་ཊར་རིག་འཛིན་འགྱུར་མེད་དེ་དབུ་སྐྱོང་ངི་ནང་ང་ལྷོང་དུས་ཀ་རེ་ནང་ང་ནེ་པཱལ་མ་བཟང་མོ་ཟེར་ཁན་ནི་ཀ་ནེ་བི་ཡར་ཀེན་42་ཤིག་མི་འོས་པའི་ཚུལ་ལ་བོར་ཏེ་ཡོད་ཁན་ཀུན་ཟུམས་ཏེ་ནོག། ཡང་འི་བོ་མེ་རྒྱབ་ཀ་ལ་ཨེག་སའིཛ་ཨེག་ཊི་ཁྲིམས་གྲངས་48་ནང་བཞིན་ཤག་བཙུགས་ཀ་མཛད་དེ་ནོག། ཨིན་ན་ཙོགས་ལ་ཁལ་སེ་ནང་ང་པུ་ལིས་ཅེག་པོསཊ་ཏེ་ཀ་ཞག་དུ་ངེ་ན་ཀ་ཅེག་མཛད་དུ་ཟངས་དཀར་པ་ཕུན་ཚོགས་སྟོབས་རྒྱལ་ལེ་ཧྲོ་ལེན་ཡོད་ཁན་ནི་སྐོར་ཕི་ནང་ནེ་རམ་བོ་ཊལ་116་དང་བི་ཡར་བོ་ཊལ་72་ཀུན་ཁུར་ཏེ་ཡོད་ཁན་བོ་ཟུམས་ཏེ་ནོག། ཡང་ཁོང་ངི་རྒྱབ་ཀ་ལ་ཨེག་སའིཛ་ཨེག་ཊ་48་ཨེ་ནང་ང་ཤག་བཙུགས་ཀ་མཛད་ཅེས་ཨིན་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་ཀུན་ཡང་ལན་ཅིག་དེ་རིང་གླེ་ཇོ་གཙུག་ལག་ཁང་ནང་ལ་དྭགས་སྐྱབས་མགོན་སྟག་ཚང་རས་པ་རིན་པོ་ཆེ་མཆོག་སྐུ་ཕྲེང་དྲུག་པའི་སྐུའི་འཁྲུངས་སྐར་82་པར་རྩི་ཡ་མཛད་དེ་ནོག། མི་ཤན་ཨམ་རིད་ས་རོ་ཝར་རི་སྐོར་ལ་ལེཕ་ཊེ་ནེན་ཊ་གཱ་ཝར་ནར་རི་ལྷབ་སྟོན་པ་ཨུ་མང་ན་རོལ་ལེ་བསྐྱར་ཞིབ་མཛད་དེ་ནོག། ཡང་ཀར་གིལ་ལི་པ་སྐྱུ་མའི་ནང་ང་སྤྱིའི་སྲུང་སྐྱོབ་བི་འཆར་གཞིའི་སྐོར་ལ་ཧ་གོ་ཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། ལྷན་རྒྱས་སི་ན་གུ་ན་པོ་དེ་རིང་ན་སུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།